ܫܘܒܚܐ ܠܫܡܘܟ ܓܘܪܐ، ܡܠܝܐ ܚܘܒܐ ܘܣܒܪܐ. ܝܫܘܥ ܗܘ ܫܪܝܪܐ، ܐܕܝܘܡ ܩܝܡܐ ܡܢ ܩܒܪܐ. ܒܕܪܝܢ ܫܠܡܐ ܘܩܒܘܠܐ ܗܘܐ ܒܫܝܢܐ ܚܣܝܘܬܐ ܡܪܝ ܐܘܐ، ܘܟܠܗ ܟܗܢ̈ܐ ܘܡܫܡܫܢ̈ܐ ܘܐܒܗ̈ܐ ܡܘܚܒ̈ܐ. ܐܢܐ ܝܘܢ ܐܕܘܪ ܝܥܩܘܒ ܘܪܒ ܣܘܪܕܬ ܚܘܪܙܐ. ܗܕܝܐ ܒܬ ܛܠܒܢ ܡܢ ܟܘܪܐܦܣܩܘܦܐ ܐܘܫܥܢܐ ܟܢܘܢ ܩܐ ܩܒܠܬܐ ܕܒܫܝܢܐ. ܪܒ ܫܘܒܚܐ ܛܒܐ، ܒܫܝܢܐ ܐܬܐ ܠܘܟܘܢ، ܚܣܝܘܬܐ ܡܪܝ ܐܘܐ، ܐܦܣܩܘܦܐ ܕܐܘܦܪܟܝܐ ܡܘܚܒܐ، ܫܡܫܢ̈ܐ، ܐܪܚܐ ܝܕܝܕܐ، ܐܒܗ̈ܬܐ، ܪ̈ܒܝܢܐ، ܪ̈ܒܝܬܐ، ܬܠܡܝ̈ܕܐ، ܟܠܘܟܘܢ ܒܫܝܢܐ ܐܬܐ ܠܘܟܘܢ ܠܐܗܐ ܚܘܪܙܐ ܕܝܠܢܝܐ، ܕܦܐܫ ܡܩܪܘܒܐ ܠܐܝܩܪܐ ܕܟܠܘܟܘܢ، ܚܘܪܙܐ ܕܩܝܡܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܐܝܡܢ ܕܐܢܫܐ ܓܫܩ ܡܢܝ 11 ܡܘܬܒ̈ܐ، ܒܘܩܪܐ ܝܗܘܐ ܡܢ ܓܘܠܝ ܕܡܘܪܝܙ ܠܗ، ܐܡܝܪܗ ܐܚܢܢ ܕܘܙܘܬܐ ܕܪܡܢ ܝܠܗ، ܠܐ ܝܠܗ ܡܢ ܩܕܡ. ܝܥܢܝ ܐܚܢܢ ܚܙܚ ܠܗ ܐܝܐ ܚܕ ܪܡܫܐ ܕܡܪܢ ܗܘܝ 12 ܬܠܡܝ̈ܕܐ، ܣܒܒ ܝܗܘܕܐ ܥܡܗ ܝܗܘܐ. ܐܝܢܐ ܗܕܝܐ ܠܝܬ ܝܗܘܕܐ، ܡܥܢܝܐ ܝܠܗ ܒܬܪ ܩܝܡܬܐ. ܒܘܬ ܗܕܟ ܚܙܝܐ ܝܬܘܢ 11 ܬܠܡܝ̈ܕܐ، ܝܗܘܕܐ ܚܫ ܠܗ ܚܢܝܩܐ ܠܗ ܓܢܗ ܣܒܒ ܣܘܦܐ ܠܗ ܡܪܗ. ܡܢ ܒܬܪ ܐܬܐ ܠܗ ܝܘܣܦ ܪܡܬܐ ܘܢܝܩܕܝܡܘܣ ܚܫ ܠܗ ܛܘܡܪ ܠܡܪܢ. ܬܡܐ ܐܝ ܕܪܡܐ ܒܬ ܫܪܝܐ ܩܕ ܝܕܥܝܬܘܢ ܗܘܐ ܠܘܟܘܢ ܚܕܟܡܐ ܒܪܕܘܬܐ ܡܐܝܟܐ ܫܘܪܐ ܠܗ ܐܗܐ ܕܪܡܐ ܕܩܝܡܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܡܐܟ ܕܒܚܙܝܐ ܝܬܘܢ ܐܒܗ̈ܐ ܓܢܒܪ̈ܐ ܚܝܝܬܘܢ ܗܡܫܐ ܐܫܬܒܗܪܢ ܒܝܘܟܘܢ، ܐܠܐ ܗܘܝܬܘܢ ܐܚܬܘܢ ܐܢܝ ܟܠܗ ܬܠܡܝ̈ܕܐ ܠܐ ܚܙܚ ܗܘܐ ܠܗ ܠܐܟܐ، ܘܠܐ ܐܠܦܒܝܬ ܒܝܕܥܝ ܗܘܘ ܘܠܐ ܠܫܢܐ ܒܝܠܦܝ ܗܘܘ، ܠܫܢܐ ܕܝܡܐ. ܗܡܫܐ ܠܒܢ ܝܩܕ ܒܕܐܢܝ ܐܬܪ̈ܘܬܐ ܕܐܟܝ ܝܘܚ ܒܫܪܐ، ܣܒܒ ܠܐ ܝܘܚ ܡܡܪܘܝܐ ܪܫܢ ܩܐ ܒܢܘܢ̈ܢ ܘܒܢܬ̈ܢ. ܐܬܐ ܝܠܗ ܥܕܢܐ ܒܥܝܚ ܡܩܪܝܚ ܠܗ ܦܐܫ ܫܡܫܐ، ܗܘܝ ܒܣܝܡ̈ܐ ܝܡܬ̈ܐ، ܚܕܟܡܐ ܥܒܝܪ̈ܐ ܝܢܐ ܒܩܝܪܐ، ܗܝܘܪܐ ܝܠܗ ܩܐ ܟܗܢ̈ܐ ܕܡܪܥܝܬܐ، ܟܣܝ ܒܩܘܪܐ ܝܠܗ، ܟܡܐ ܐܝܬ ܠܘܟܘܢ ܟܠ ܡܪܥܝܬܐ؟ ܟܠ ܡܪܥܝܬܐ، ܕܘܙܘܬܐ ܟܣܝ ܠܐ ܝܠܗ ܗܘܝܐ ܠܢ ܬܪܝ ܬܠܬܐ ܒܠܓܚ ܒܝܗ ܚܕܟܡܐ ܦܝܫܐ، ܣܒܒ ܠܐ ܝܠܗ ܡܚܕܝܢܬܐ ܐܗܘܠ ܐܢ ܠܐ ܗܘܐ ܠܢ 10 ܕܢ̈ܐ ܘܚܪܬܐ ܓܘܒܝܐ ܗܘܝ ܬܪܝ ܡܢ ܕܐܢ 10، ܩܕ ܡܨܝ ܡܛܝ ܠܗܘ ܕܪܓܐ، ܩܕ ܥܕܬܐ ܡܨܝܐ ܦܪܫܐ ܠܗ ܗܘܐ ܫܡܫܢܐ ܝܢ ܟܗܢܐ ܩܐ ܕܐܬܝ. ܒܣܡܐ ܓܢܘܟܘܢ ܚܕܟܡܐ ܚܪܬܐ ܒܬ ܐܡܪܢ، ܕܐܟܝ ܝܬܘܢ ܗܘܝܐ ܠܐ ܐܚܟܝ ܝܘܡܢ̈ܐ ܕܥܪܘܒܬܐ، ܐܝܢܐ ܚܕܒܫܒܢ̈ܐ ܩܐ Sunday school، ܡܕܪܫܬܐ ܕܚܕܒܫܒܐ، ܗܠ ܗܕܟ ܫܩܠܬܐ ܕܩܘܪܒܢܐ ܩܕܝܫܐ، ܐܝ ܡܐܟܘܠܬܐ ܪܘܚܢܝܬܐ ܕܗܝܪܢ ܣܢܕܢܐ ܡܬܚܐ ܕܟܠ ܫܒܘܥܐ ܕܒܐܬܝܐ ܝܘܚ، ܒܫܩܠܐ ܝܘܚ ܝܘܠܦܢܐ ܥܕܬܢܝܐ، ܘܡܙܝܘܕܐ ܝܘܚ ܟܠ ܫܒܬܐ ܒܝܠܦܐ ܝܘܚ ܚܕ ܡܢܕܝ ܚܕܬܐ. ܘܐܗܐ ܝܠܗ ܡܓܕ ܐܝ ܫܫܠܬܐ ܝܘܠܦܢܐ ܟܠܗ ܡܢ ܫܩܠܚ ܠܗ، ܝܠܦܚ ܚܕ ܡܢܕܝ ܐܚܪܢܐ. ܡܓܕ ܚܝܝܬܘܢ، ܚܕܟܡܐ ܚܪܬܐ ܒܬ ܛܥܢ ܡܢܬܐ، ܒܫܝܢܐ ܐܬܐ ܠܘܟ ܟܣܝ، ܠܐܗܐ ܚܘܪܙܢ ܕܝܠܢܝܐ ܩܘܒܠܐ ܠܘܟ ܟܝܬܢ، ܘܗܪ ܗܕܟ ܐܚܬܘܢ ܝܡܬ̈ܐ ܒܣܡܐ ܓܢܘܟܘܢ، ܪ̈ܒܝܢܐ ܕܟܫܚ ܠܘܟܘܢ ܐܢܝ ܥܕܢܬ̈ܐ، ܘܗܪ ܗܕܟ ܐܣܟܘܠܝ̈ܐ ܐܬܐ ܠܗܘܢ، ܘܪܒܐ ܥܕܢܐ ܡܘܬܒ ܠܗܘܢ ܩܕ ܥܒܕܝ ܗܘܘ practice ܟܣܝ ܠܐܟܐ، ܘܒܚܕܒܫܒܐ ܥܒܕܝ ܗܘܘ practice. ܘܒܣܡܐ ܓܢܐ ܕܠܝܠܐ، ܗܘܝܪܐ music، ܘܪ̈ܒܝܢܐ ܗܠܒܬ ܠܐ ܡܕܟܪܬ ܫܡܢ̈ܐ، ܚܪܬܐ ܒܚܘܬܡܐ ܒܠܟܐ ܕܟܪܚ ܠܗܘܢ، ܗܕܟܐ ܒܬ ܛܥܢܚ ܡܢܬܐ ܡܢܝܗܝ، ܘܚܝܝܬܘܢ ܡܓܕ، ܘܚܕ ܟܦܐ ܩܐ ܕܝܘܟܘܢ ܘܒܫܝܢܐ ܐܬܐ ܠܘܟ ܟܣܝ. ܓܘ ܕܐܗܐ ܣܗܡܐ ܒܬ ܛܠܒܢ ܡܢ ܝܠܘܦ̈ܐ ܕܡܕܪܫܬܐ ܡܩܪܒܝ ܛܠܬܐ ܕܪܡܐ ܒܫܡܐ ܩܡ ܠܗ ܡܪܢ. ܝܘܣܦ ܚܕ ܗܕܡܐ ܕܟܢܘܫܝܘܬܐ ܕܝܗܘܕܝ̈ܐ ܝܗܘܐ، ܐܝܢܐ ܟܕ ܣܒܪ ܗܘܐ ܠܐܬܝܬܐ ܕܡܠܟܘܬܐ ܕܐܠܗܐ، ܙܝܠ ܠܗ ܒܪܡܫܐ ܟܣ ܦܝܠܛܘܣ. ܦܝܠܛܘܣ ܡܠܟܐ، ܗܘܝܬ ܒܣܝܡܐ، ܗܒܠܝ ܦܣܣܐ، ܐܡܪܢ ܦܓܪܐ ܕܝܫܘܥ. ܦܪܫ ܟܠ ܛܡܐ، ܘܦܪܩ ܡܢ ܫܓܫܝܐ. ܡܘܬܒ ܠܗ ܝܘܣܦ ܟܬܢܐ ܘܡܘܨܠܐ ܠܗ ܠܦܓܪܐ ܕܝܫܘܥ ܡܢ ܨܠܝܒܐ، ܘܟܘܪܡܟ ܠܗ ܒܬܢܐ ܘܡܘܬܒ ܠܗ ܒܩܒܪܐ ܕܦܝܫܬܐ ܗܘܐ ܢܩܪܬܐ ܕܩܝܐ، ܘܚܕܪܗ ܚܕܐ ܟܐܦܐ ܠܬܪܥܐ ܕܩܒܪܐ. ܬܠܬܐ ܒܟܬܬ̈ܐ ܓܫܝܩܐ ܗܘܢ ܘܚܙܐ ܠܗܘܢ ܕܐܝܟܐ ܡܘܬܒ ܠܗ ܠܦܓܪܐ ܕܝܫܘܥ. ܣܪܟܬܐ ܕܫܡܫܐ ܒܬ ܐܙܠ ܠܟܣ ܩܒܪܐ. ܡܪܝ ܒܬ ܡܚܕܪ ܠܗ ܩܬܢ ܟܐܦܐ ܦܝܫܐ ܡܘܬܒܐ ܥܠ ܬܪܥܐ. ܗܐ ܩܬܝ، ܫܪܘܢ ܘܡܪܝܡ ܝܢܐ ܬܪܬܝܗܝ. ܐܚܢܢ ܒܬ ܥܒܪܚ ܓܘ ܩܒܪܐ ܘܡܫܟܚܚ ܦܓܪܐ ܕܝܫܘܥ. ܠܐ ܙܕܥܝܬܘܢ، ܛܥܘܝܐ ܝܬܘܢ ܒܬܪ ܝܫܘܥ ܢܨܪܝܐ، ܗܘ ܡܝܬ ܠܗ ܥܠ ܙܩܝܦܐ؟ ܠܐ ܝܠܗ ܠܐܟܐ، ܩܝܡ ܠܗ. ܓܫܩܘܢ، ܠܐܟܐ ܝܗܘܐ ܗܘ ܦܝܫܐ ܡܘܬܒܐ ܦܓܪܗ. ܕܘܪܘܢ ܘܐܡܘܪܘܢ ܠܬܠܡܝ̈ܕܐ ܘܠܟܐܦܐ، ܐܙܠ ܩܕܡ ܡܢܘܟܘܢ ܠܓܠܝܠܐ. ܬܡܐ ܒܚܙܝܬܘܢ ܠܗ ܐܝܟ ܩܘܘܠ ܠܗ ܐܠܘܟܘܢ. ܡܫܝܚܐ ܩܝܡ ܠܗ، ܒܐܙܠܐ ܝܠܗ ܩܕܡ ܡܢܘܟܘܢ ܠܓܠܝܠܐ. ܐܚܘܢܘ̈ܬܝ، ܬܝܡܘܢ ܐܙܠܚ ܠܓܠܝܠܐ. ܡܫܝܚܐ ܝܠܗ ܒܗܪܐ ܕܥܠܡܐ. ܓܘ ܕܐܗܐ ܣܗܡܐ ܒܛܠܒܢ ܡܢ ܝܠܘܦ̈ܐ ܕܡܕܪܫܬܐ ܡܩܪܒܝ ܙܡܪܬܐ ܕܐܕܝܘܡ ܩܝܡܐ ܡܢ ܩܒܪܐ. Luki. Luki. ܛܠܒܢ ܡܢ ܐܢܕܪܘ ܘܟܪܝܣܬܝܢܐ ܣܝܡܘܢ ܡܩܪܒܝ ܙܡܪܬܐ ܕܐܕܝܘܡ ܕܝܠܗ ܓܘܪܐ. ܐܕܝܘܡ ܥܐܕܐ ܓܘܪܐ ܝܠܗ، ܝܫܘܥ ܡܫܝܚܐ ܩܝܡܐ ܝܠܗ، ܕܟܪܐ ܩܬܢ ܫܒܝܩܐ ܝܠܗ، ܚܕܚ ܩܝܡܬܗ ܡܦܘܩܕܐ ܝܠܗ. ܚܕܚ ܟܠܢ ܟܪ̈ܣܛܝܢܐ، ܥܒܕܚ ܥܐܕܐ ܚܘܒܢܐ، ܗܘܚ ܗܘܡܢ̈ܐ ܗܘܢܢ̈ܐ، ܟܠ ܦܘܩܕܢܐ ܢܛܪܢܐ. ܝܫܘܥ ܡܫܝܚܐ ܚܘܒܢܐ، ܩܬܢ ܗܘܐ ܠܘܟ ܦܪܩܢܐ، ܒܬ ܣܓܕܚ ܠܘܟ ܟܠ ܥܕܢܐ، ܒܬ ܡܘܕܚ ܠܘܟ ܚܢܢܐ. ܟܣܐ ܕܡܘܬܐ ܟܫܬܐ ܠܘܟ، ܒܪܢܫܘܬܘܟ ܡܘܕܐ ܠܘܟ، ܗܝܒܝ ܩܝܡܬܐ ܝܗܒܐ ܠܘܟ، ܚܫܐ ܓܘܪܐ ܩܘܒܠ ܠܘܟ. ܟܣ ܩܝܦܐ ܠܘܒܠ ܠܗܘܢ، ܬܡܐ ܘܣܘܕܘܬܐ ܝܗܒܠ ܠܗܘܢ، ܝܗܘܕܝ̈ܐ ܒܪܝܟܬܢ ܕܪܐ ܠܗܘܢ، ܫܦܘܠܐ ܠܦܬܐ ܡܚܐ ܠܗܘܢ. ܝܫܘܥ ܡܫܝܚܐ ܣܓܕܚ ܠܘܟ، ܒܠܝܠܐ ܒܝܘܡܐ ܡܘܕܚ ܠܘܟ، ܓܢܘܟ ܒܘܬ ܕܝܝ ܕܒܚ ܠܘܟ، ܩܒܘܠܐ ܝܘܚ ܒܥܝܚ ܠܘܟ، ܩܒܘܠܐ ܝܘܚ ܒܥܝܚ ܠܘܟ. ܗܕܝܐ ܒܛܠܒܢ ܡܢ ܚܣܝܘܬܗ ܡܪܝ ܐܘܐ، ܐܦܣܩܘܦܐ ܕܐܘܦܪܟܝܐ، ܡܩܪܒ ܗܡܙܡܬܐ ܐܚܪܝܬܐ ܡܩܘܒܠ ܛܝܒܘܬܐ. ܡܩܠܣܐ ܟܘܪܐܦܣܩܘܦܐ ܐܘܫܥܢܐ ܟܗܢܘܢ، ܡܫܡܫܢ̈ܐ، ܐܒܗ̈ܐ ܡܘܚܒ̈ܐ، ܥܡܝܢ̈ܐ ܙܥܘܪ̈ܐ، ܒܢܘܢ̈ܐ ܒܢܬ̈ܐ ܕܡܪܥܝܬܐ، ܦܪܝܫܐܝܬ ܡܕܪܫܬܐ ܕܚܕܒܫܒܐ، ܡܕܪܫܬܐ ܕܕܫܢܐ. ܚܕܘܬܐ ܓܘܪܬܐ ܝܠܗ ܛܘܦ ܐܢܐ ܗܘܝܢܝ ܫܪܟܢܐ ܥܡܘܟܘܢ ܒܕܐܗܐ ܪܡܫܐ، ܓܘ ܕܐܗܐ ܚܘܪܙܐ ܪܒܐ ܫܦܝܪܐ، ܕܝܠ̈ܐ ܙܥܘܪ̈ܐ ܕܒܢܝ̈ ܡܪܥܝܬܐ ܩܡ ܡܩܪܒܝ ܠܗ ܩܐ ܟܠܢ، ܒܘܬ ܥܐܕܐ ܕܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ، ܒܚܕ ܫܘܦܐ ܦܪܝܫܐ ܚܕܟܡܐ ܡܢ ܕܗܘ ܡܢܕܝ ܕܐܚܢܢ ܗܡܫܐ ܝܠܝܦܐ ܝܘܚ ܥܠܘܗ، ܝܥܢܝ ܡܢ ܒܬܪ ܕܡܪܢ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܕܐܟܝ ܝܢܐ ܒܬܦܩܐ ܒܝܫܘܥ ܕܩܝܡ ܠܗ، ܝܗܒ ܠܗ ܗܝܒܝ ܩܐ ܟܠܢ ܒܩܝܡܬܗ. ܐܝܟ ܕܗܡܫܐ ܗܠܒܬ ܐܡܝܪܐ ܝܘܚ، ܘܥܕܬܐ ܗܡܫܐ ܓܘܪܒܬܐ ܝܠܗ ܟܠܫܐ ܒܗܝܪܬܐ ܕܟܗܢ̈ܐ ܗܠܒܬ، ܘܟܠܗ ܪ̈ܒܝܐ، ܪ̈ܒܝܬܐ، ܡܠܦܢܝܬܐ ܕܡܕܪܫܝܬܐ ܕܡܪܥܝܬܐ ܠܐܟܐ ܘܟܠܗ ܕܘܟܢ̈ܐ، ܟܡܐ ܐܢܢܩܝܬܐ ܝܠܗ ܩܕ ܐܗܐ ܝܘܠܦܢܐ ܥܕܬܢܝܐ ܘܝܘܠܦܢܐ ܕܠܫܢܢ ܘܝܪܬܘܬܐ ܕܝܢ، ܐܝܟ ܚܕܐ ܐܘܡܬܐ ܐܬܘܪܝܬܐ ܙܐ ܐܢܢܩܝܬܐ ܝܠܗ ܕܚܡܚ ܠܗܘܢ، ܢܛܪܚ ܠܗܘܢ، ܕܝܗܒܚ ܠܗܘܢ ܩܐ ܒܢܘܢ̈ܐ ܘܒܢܬ̈ܐ ܕܝܢ. ܟܠܢ ܡܘܚܒ̈ܝ، ܡܢ ܙܥܘܪܘܬܐ ܕܝܢ، ܐܢ ܗܘܝ ܥܠܢ̈ܐ ܝܢ ܟܗܢ̈ܐ ܝܢ ܡܫܡܫܢ̈ܐ، ܒܕܐܢܝ ܫܢ̈ܐ ܩܝܡܐ ܝܢܐ ܓܘ ܥܕܬܐ. ܒܕܐܢܝ ܫܢ̈ܐ ܝܠܝܦܐ ܝܢܐ ܠܐܡܝܪܐ ܕܓܢܘܬܐ ܕܥܕܬܐ، ܠܠܫܢܐ، ܠܗܝܡܢܘܬܐ، ܠܛܟܣܐ ܕܝܢ ܘܠܪܝܙܐ ܕܝܢ. ܗܘ ܒܪܙܪܥܐ ܕܐܕܝܘܡ ܦܝܫܐ ܝܠܗ ܙܪܝܥܐ، ܦܪܝܫܐܝܬ ܓܘ ܠܒܘ̈ܬܐ ܕܐܢܝ ܒܢܘܢܘܟܘܢ ܘܒܢܬܘܟܘܢ، ܕܡܓܕ ܝܢܐ ܗܝ ܕܘܠܬܐ ܒܘܫ ܓܘܪܬܐ ܕܥܕܬܢ ܩܕܝܫܬܐ ܐܝܬܠܢ. ܝܠܗ ܚܕ ܒܪܙܪܥܐ ܕܐܝܡܢ ܦܝܫܐ ܝܠܗ ܙܪܝܥܐ، ܛܥܘܢܬܐ ܕܝܗ ܟܐ ܦܝܫܐ ܚܙܝܬܐ ܠܐ ܡܢ ܒܬܪ ܪܒܐ ܫܢ̈ܐ. ܘܝܠܗ ܐܝܟ ܚܕܐ ܥܕܬܐ ܙܐ، ܐܕܝܘܡ ܝܘܡܐ ܟܕ ܦܝܫܐ ܝܘܚ ܒܘܪܒܙܐ ܠܦܬܐ ܕܟܠܗ ܒܪܝܬܐ، ܗܝ ܘܠܝܬܐ ܡܓܕ ܒܘܫ ܐܢܢܩܝܬܐ ܕܐܝܬܠܢ، ܕܚܡܚ ܠܗ ܘܢܛܪܚ ܠܗ ܣܠܡܬ ܘܡܡܛܚ ܠܗ ܩܐ ܫܢ̈ܐ ܘܩܐ ܕܪ̈ܐ ܕܒܐܬܝܐ ܝܢܐ ܡܢ ܒܬܪ ܡܢܢ. ܒܘܬ ܕܐܗܐ ܐܒܗ̈ܐ ܓܪܓ ܕܝܘܟܘܢ، ܟܕ ܪܒܐ ܡܢܘܟܘܢ ܐܒܗ̈ܐ ܕܝܬܘܢ ܓܡܝܥܐ، ܗܕܝܐ ܨܦܝܝ ܦܪܣܬ ܝܠܗ ܚܕܟܡܐ ܕܒܩܚ ܠܘܟܘܢ. ܐܒܗ̈ܐ، ܘܓܒܘܬܐ ܕܝܘܟܘܢ، ܓܪ̈ܐ ܕܝܘܟܘܢ ܪܒܐ ܓܘܪܬܐ ܝܢܐ. ܐܢ ܠܐ ܝܠܗ ܚܕ ܐܝܟ ܕܝܢ ܟܗܢ̈ܐ ܓܘܪܬܐ، ممكن ܗܠܐ ܒܘܫ ܓܘܪܬܐ ܝܠܗ. ܣܒܒ ܥܕܬܐ ܩܕܡܝܬܐ، ܩܝܢܬܐ ܕܥܕܬܐ، ܠܒܐ ܕܥܕܬܐ، ܕܘܙ ܐܚܢܢ ܓܘ ܒܬܐ ܕܐܠܗܐ ܟܐ ܣܓܕܚ، ܐܝܢܐ ܥܕܬܐ ܫܪܘܝܐ ܝܠܗ ܓܘ ܒܝܬܘܟܘܢ. ܥܕܬܐ ܫܪܘܝܐ ܝܠܗ ܡܢ ܒܒܐ، ܫܪܘܝܐ ܝܠܗ ܡܢ ܝܡܐ، ܫܪܘܝܐ ܝܠܗ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ ܕܥܡ ܥܘܕܠܐ ܐܝܟ ܚܕܐ ܒܝܬܘܬܐ ܒܓܡܥܝܐ ܝܬܘܢ، ܫܒܘܚܐ ܠܫܡܐ ܕܐܠܗܐ، ܒܝܠܦܐ ܨܠܘܬܐ، ܡܠܘܦܐ ܨܠܘܬܐ ܩܐ ܝܠܘܟܘܢ، ܡܠܘܦܐ ܨܘܡܐ، ܡܠܘܦܐ ܗܝܡܢܘܬܐ ܕܡܪܢ ܝܫܘܥ ܡܫܝܚܐ، ܐܝܟ ܕܥܕܬܢ ܩܕܝܫܬܐ ܕܡܕܢܚܐ ܟܐ ܡܠܦܐ ܠܗ، ܬܡܐ ܝܠܗ ܒܪܙܪܥܐ ܘܝܠܗ ܩܢܛܪܘܢ ܕܥܕܬܐ. ܐܝܬܠܗ ܕܗܝ ܥܕܬܐ ܕܝܠܗ ܓܘ ܒܝܬܘܟܘܢ، ܟܠ ܚܕ ܡܢܘܟܘܢ، ܗܝ ܥܕܬܐ ܕܒܚܙܝܐ ܝܬܘܢ ܕܐܝܬܠܢ ܒܢܝܢܐ ܕܓܘܗ ܬܫܒܘܚܐ ܝܘܚ ܫܡܐ ܕܐܠܗܐ، ܐܢܝ ܠܐ ܗܘܝ ܗܘܘ. ܐܢ ܗܘܝ ܗܘܘ ܙܐ، ܫܘܦܐ ܒܬ ܗܘܝ ܗܘܐ ܒܚܕ ܦܨܠܐ ܐܚܪܢܐ. ܒܘܬ ܗܕܟ ܐܒܗ̈ܐ ܡܘܚܒ̈ܐ، ܒܛܠܒܐ ܝܘܢ ܡܢܘܟܘܢ، ܗܡܫܐ، ܕܐܟܝ ܕܠܐ ܝܬܘܢ ܡܘܚܒܠܗ ܩܐ ܕܥܬܝܕ ܙܐ، ܗܝܟ ܠܐ ܡܚܒܠܝܬܘܢ. ܘܗܠܐ ܟܡܐ ܕܡܨܝܬܘܢ ܫܠܫܝܬܘܢ ܕܥܕܬܐ ܕܝܠܘܟܘܢ، ܚܡܝܬܘܢ ܠܗܘܢ ܓܘ ܥܕܬܐ، ܣܢܕܝܬܘܢ ܠܚܘܪܙܐ ܕܥܕܬܐ ܡܩܪܘܒܐ ܝܠܗ ܟܠ ܚܕ ܓܘ ܡܪܥܝܬܐ ܕܓܢܗ، ܐܢ ܕܝܠܗ ܗܝܡܢܘܬܐ، ܐܢ ܕܝܠܗ ܝܘܠܦܢܐ ܕܠܫܢܢ ܘܝܪܬܘܬܐ ܕܝܢ، ܐܝܟ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܗܐ ܡܢܕܝ ܐܚܢܢ ܕܪܓܝܐ، ܐܚܢܢ ܟܗܢ̈ܐ ܒܢܘܫܢ ܠܐ ܡܨܚ ܥܒܕܚ ܠܗ. ܐܝܬܠܗ ܕܝܘܟܘܢ ܗܘ ܫܘܠܐ ܠܐ ܡܨܚ ܬܡܡܚ ܠܗ. ܣܒܒ ممكن ܚܕ ܝܘܡܐ ܝܢ ܬܪܝ ܝܘܡܢ̈ܐ ܓܘ ܫܒܬܐ ܗܘܝܐ ܝܢܐ ܓܘ ܥܕܬܐ. ܐܢ ܝܘܡܢ̈ܐ ܐܚܪ̈ܢܐ ܡܢ ܩܕܡܬܐ ܗܠ ܒܪܫܐ، ܝܢܐ ܐܝܟ ܚܕܐ ܗܝܡܢܬܐ ܓܘ ܐܝܕܘܬܐ ܕܝܘܟܘܢ ܐܒܗ̈ܐ. ܒܘܬ ܗܕܟ ܡܪܝܐ ܒܪܟ ܠܘܟܘܢ، ܦܪܝܫܐܝܬ ܐܚܬܘܢ ܕܝܬܘܢ ܠܐܟܐ ܒܕܐܗܐ ܪܡܫܐ، ܕܘܠܝܬܘܟܘܢ ܥܒܕܘܬܘܢ، ܒܥܝܚ ܝܗܒܚ ܠܘܟܘܢ ܠܒܐ ܘܓܘܪܐܬ ܗܠܐ ܒܘܫ ܙܘܕܐ ܬܡܡܝܬܘܢ ܠܗ، ܠܐ ܐܚܟܝ ܒܘܬ ܚܛܪ ܕܝܠܘܟܘܢ، ܠܐ ܐܚܟܝ ܒܘܬ ܚܛܪ ܕܐܕܝܘܡ ܝܘܡܐ، ܠܐ ܐܚܟܝ ܒܘܬ ܚܛܪ ܕܐܗܐ ܥܒܕܘܬܐ ܫܦܝܪܬܐ ܕܟܠܢ ܗܡܘܢܐ ܝܘܚ ܡܘܒܣܡ ܠܢ ܒܝܗ، ܐܝܢܐ ܗܠܐ ܒܘܫ ܙܘܕܐ ܩܐ ܕܥܬܝܕ، ܩܐ ܕܗܘ ܡܢܕܝ ܕܗܠܐ ܒܬ ܗܘܐ، ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܕܗܠܐ ܠܐ ܝܢܐ ܦܝܫܐ ܝܠܝܕܐ، ܩܐ ܕܗܝ ܕܥܬܝܕ ܕܥܕܬܢ ܐܘܡܬܢ ܕܐܚܢܢ ܕܝܘܚ ܠܐܟܐ ܝܬܝܒܐ، ܗܠܐ ܒܥܝܢܬܐ ܕܓܢܢ ܕܒܣܪ ܠܐ ܝܘܚ ܒܚܙܝܘܗ، ܐܝܢܐ ܐܠܗܐ ܒܚܙܝܘܗ ܝܠܗ، ܘܐܠܗܐ ܡܘܬܒܗ ܝܠܗ ܓܘ ܢܩܫܐ ܕܝܗ ܕܐܬܐ ܠܐܝܬܘܬܐ. ܚܕ ܡܢܕܝ ܒܘܬ ܡܪܢ ܐܝܡܢ ܕܓܘܒܝ ܠܗ ܠܬܠܡܝ̈ܕܐ ܒܚܙܝܐ ܝܬܘܢ ܩܕ 11 ܝܗܘܘ، ܠܐ ܝܗܘܘ 12، ܚܕ ܡܢܝܗܝ ܝܗܘܐ ܣܦܝܢܐ ܕܡܪܢ. ܫܘܦܐ ܕܐܘܢ ܚܕ ܥܕܢܐ ܦܝܫܐ ܝܠܗ ܡܘܬܒܐ. ܡܫܝܚܐ ܠܐ ܓܘܫܩ ܠܗ ܠܬܠܡܝ̈ܕܗ ܒܘܬ ܕܗܝ ܙܒܘܢܘܬܐ ܕܐܝܬ ܗܘܐ ܠܗܘܢ ܩܕܡ ܥܕܢܐ. ܐܝܡܢ ܕܡܫܝܚܐ ܓܘܒܝܐ ܠܗ، ܡܫܝܚܐ ܡܘܠܦܐ ܠܗ ܬܠܬ ܫܢ̈ܐ، ܬܘܠܡܕܐ ܠܗ، ܓܫܘܩܐ ܝܗܘܐ ܠܕܗܘ ܡܢܕܝ ܕܒܬ ܗܘܝ ܗܘܐ ܡܢ ܒܬܪ ܕܩܒܠܝ ܗܘܘ ܪܘܚܐ ܕܩܘܕܫܐ. ܠܐ ܡܢ ܕܗܘ ܡܢܕܝ ܕܝܗܘܐ ܡܢ ܩܕܡ ܥܕܢܐ، ܕܝܗܘܘ ܐܢܫ̈ܐ ܙܒܘܢ̈ܐ، ممكن ܙܕܘܥܢ̈ܐ، ܛܘܫܝ ܠܗܘܢ ܓܢܝܗܝ ܐܝܡܢ ܕܡܪܢ ܦܝܫ ܠܗ ܕܒܝܩܐ. ܐܠܐ ܓܘܫܩ ܠܗ ܡܫܝܚܐ ܠܕܗܘ ܡܢܕܝ ܕܒܬ ܥܒܕܝ ܗܘܘ ܠܗ، ܕܦܠܛܝ ܗܘܘ ܚܕܟܡܐ ܐܢܫ̈ܐ ܨܝܕ̈ܐ ܦܫܝܛ̈ܐ، ܐܝܢܐ ܟܘܓܒܢܐ ܒܚܝܠܐ ܕܪܘܚܐ ܕܩܘܕܫܐ ܓܘ ܐܪܒܥܐ ܩܘܢܓܝܬ̈ܐ ܕܥܠܡܐ، ܕܗܝܡܢܘܬܐ ܕܐܘܢܓܠܝܘܢ ܕܡܪܢ ܦܪܣܝ ܗܘܐ ܠܗ ܩܐ ܟܠܗ ܡܠܬ̈ܐ. ܚܕ ܡܢܝܗܝ ܡܪܝ ܬܐܘܡܐ ܫܠܝܚܐ ܕܝܗܘܐ ܚܕ ܡܢ 12 ܕܡܪܢ، ܐܘܦ ܗܘ ܐܬܐ ܠܗ ܡܘܫܚܕ ܠܗ ܩܐ ܐܒܗ̈ܬܐ ܕܝܢ، ܝܠܗ ܚܕ ܡܢ ܫܠܝܚ̈ܐ ܫܬܐܣܢ̈ܐ ܕܥܕܬܐ ܕܡܕܢܚܐ، ܕܗܝ ܝܪܬܘܬܐ ܕܗܘ ܝܗܒܐ ܠܗ ܕܥܝܢܐ ܕܓܢܗ ܚܙܝܐ ܠܗ، ܐܚܢܢ ܗܡܘܢܐ ܝܘܚ ܒܝܗ، ܒܕܒܩܐ ܝܘܚ ܒܝܗ ܗܠ ܐܕܝܘܡ ܝܘܡܐ. ܒܘܬ ܗܕܟ ܛܥܢܢܐ ܕܒܢܬܐ ܝܘܢ ܩܕܡܝܬܐ ܡܢ ܟܘܪܐܦܣܩܘܦܐ ܐܝܟ ܟܗܢܐ ܕܡܪܥܝܬܐ، ܡܢ ܟܠܗ ܪܒܝܬ̈ܐ ܡܠܦܢܝܬ̈ܐ ܕܝܢܐ ܒܦܠܚܐ ܥܡܗ ܓܘ ܡܕܪܫܬܐ ܕܥܪܘܒܬܐ، ܡܕܪܫܬܐ ܕܚܕܒܫܒܐ، ܩܐ ܒܓܪܬܐ ܕܗܝܡܢܘܬܐ ܓܘ ܠܒܘ̈ܬܐ ܕܐܢܝ ܝܠ̈ܐ ܙܥܘܪ̈ܐ، ܘܡܢ ܟܠܗ ܕܐܢܝ ܫܘܪܟ ܠܗܘܢ ܓܘ ܕܐܗܐ ܚܘܪܙܐ ܫܦܝܪܐ ܕܐܗܐ ܪܡܫܐ. ܕܗܡܘܢܐ ܝܘܢ ܒܝܘܡܐ ܕܚܕܒܫܒܐ ܕܐܘܫܥܢܐ ܙܐ ܡܢܕܪܫ ܒܬ ܚܙܝܬܘܢ ܠܗܘܢ ܝܠ̈ܐ ܙܥܘܪ̈ܐ ܕܒܝܩܐ ܦܘܢܐ ܕܙܝܬܐ، ܡܩܘܘܚܐ ܐܘܫܥܢܐ ܕܐܟܝ ܕܩܕܡ 2014 ܫܢ̈ܐ ܥܒܕ ܠܗܘܢ ܒܙܒܢܐ ܕܡܪܢ ܐܝܡܢ ܕܡܓܕ ܓܘܓ ܗܘܐ ܠܗ ܓܘ ܐܘܪܫܠܡ، ܝܠ̈ܐ ܙܥܘܪ̈ܐ ܗܘܐ ܕܩܘܒܠ ܠܗܘܢ ܠܡܫܝܚܐ. ܗܪ ܐܝܟ ܕܡܝܬܐ ܕܐܢܝ ܝܠ̈ܐ ܙܥܘܪ̈ܐ ܕܐܕܝܘܡ ܡܠܘܦܢ ܝܢܐ، ܡܕܟܘܪܢ ܒܘܬ ܩܝܡܬܐ ܕܡܪܢ ܡܢ ܓܘ ܕܡܝ̈ܬܐ. ܡܪܝܐ ܒܪܟ ܠܘܟܘܢ، ܘܐܢܝ ܝܘܡܢ̈ܐ ܕܥܐܕܐ ܦܨܝܚܐ ܕܩܝܡܬܐ ܕܡܪܢ ܡܢ ܓܘ ܕܡܝ̈ܬܐ، ܡܢ ܩܕܡ ܥܕܢܐ ܗܘܝ ܒܪܝܟܐ ܩܐ ܟܠܘܟܘܢ. ܡܢܕܪܫ ܪܒܝܬ̈ܐ ܡܠܦܢܝܬ̈ܐ ܐܠܗܐ ܒܪܟ ܠܘܟܘܢ ܩܐ ܕܐܗܐ ܚܘܪܙܐ ܫܦܝܪܐ ܘܗܝܪܘܟܘܢ ܕܐܙܠܝܬܘܢ ܠܩܕܡܐ ܚܘܪܙܐ ܐܚܪܢܐ ܗܠܐ ܒܘܫ ܫܦܝܪܐ ܒܘܫ ܚܝܠܢܐ. ܡܪܝܐ ܒܪܟ ܠܘܟܘܢ، ܡܢܬܐ ܡܢܘܟܘܢ ܗܡܫܐ. ܒܣܝܡܐ. ܒܣܝܡܐ ܪܒܐ ܟܣܝ ܓܢܘ. ܛܥܢܬܐ ܕܒܢܬܐ ܪܒܐ ܓܘܪܬܐ، ܗܠܒܬ ܫܡܢ̈ܐ ܕܐܢܝ ܕܝܠܗ ܦܠܝܚܐ ܘܝܠܗ ܠܐܝܬܘܬܐ ܐܗܐ decoration ܟܠܗ، ܫܩܠ ܛܥܢܐ ܕܒܪܣܢ ܘܓܘܠܝ، ܒܣܡܐ ܓܢܗ ܚܕ ܟܦܐ ܩܐ ܕܝܗܝ. ܘܕܪܡܐ ܓܘܠܝ ܕܝܪܬܐ، ܡܚܝܢܬܐ ܕmusic ܝܠܗ ܗܡܫܐ ܕܠܝܠܐ ܗܘܝܬܐ ܝܠܗ ܣܥܬ practice ܡܢ ܕܐܢܝ ܙܡܪ̈ܐ ܫܒܪ̈ܐ، ܩܘܢܓ̈ܐ ܒܬܘܠܐ ܘܫܦܝܪ̈ܐ ܕܠܝܠܐ ܝܘܡܪܐ. ܒܬܪ ܗܕܟ ܐܝܒܠܝܢ، ܪܒܝܬܐ ܐܝܒܠܝܢ ܘܒܪܬܐ ܘܓܘܪܓܝܬ، ܒܬܪ ܗܕܟ ܐܘܠܝܒܝܐ ܪܒܝܬܐ ܘܐܬܘܪ ܘܡܝܪܝ. ܐܢܝ ܝܗܘܘ ܟܠܢ ܕܝܠܗ ܗܘܝܪ̈ܐ، ܘܪܒܐ ܥܠܝܡ̈ܐ ܒܣܝܡ̈ܐ ܗܘܝ، ܪܒܐ ܥܠܝܡ̈ܐ ܗܘܝܪ̈ܐ ܟܠܝܗܝ ܐܒܗ̈ܐ. ܗܢܝ ܓܢܘܟܘܢ، ܚܝܠܐ ܕܐܠܗܐ ܒܬ ܬܦܩܚ ܚܘܪܙܐ ܐܚܪܢܐ ܫܢܬܐ ܕܐܬܝܐ. ܘܗܕܝܐ ܐܝܬܠܢ ܗܠܒܬ ܚܠܩܬܐ ܕܡܐܟܘܠܬܐ ܐܘܠ ܨܘܡܐ، ܐܢ ܦܩܕܝܬܘܢ ܒܣܡܐ ܠܘܟܘܢ، ܦܩܕܝܬܘܢ ܟܪܣܝ، ܒܣ ܨܠܘܬܐ ܒܥܝܬܘܢ ܬܡܐ ܨܠܝܬܘܢ ܠܗ. ܗܘܝܬܘܢ ܩܪܝܬܐ ܪܒܐ ܪܒܐ ܒܣܝܡܐ.